ກະທັກທາຍສະບາຍດີເນາະພີ່ນ້ອງ ໃນຕອນຄ່ຳໆ ພີ່ນ້ອງເອີຍ. ມື້ນີ້ຊິມາເຮັດກັບດັກໜູ. ອັນທີ່ຈິງຄືນາດີກະເຮັດໄວ້ຫຼາຍມື້ແລ້ວແຫຼະ ຈົນກາວຊິເບິດແລ້ວ ມັນຖືກຫຼາຍໂຕແລ້ວ. ແຕ່ວ່າມື້ນີ້ກາວມັນເບິດ ມັນເບິດນຳບ່ອນກະດາດນີ້ ກະເລີຍມາເຕີມກາວ. ໄດ້ລະ ເພາະວ່າໜູມັນມາກິນເຂົ້ານີ້ ນີ້ເມັດເຂົ້າຕິດຕາມນີ້ເລີຍ. ແຕ່ລະມື້ມັນມາກິນເຂົ້າ. ລູກ ລູກມາຫຍັງລູກ? ເຮີ ອັນນີ້ກິນບໍ່ເປັນລູກເອີຍ ກາວ. ໄປ ໄປຫາແມ່ໄວ ໄປ ພໍດີໄອ້ຕິດໜູໄວ. ໂດຍ ພໍດີຊິຕິດໜູເດີ. ແນ່ ເອົາແລ້ວ ໄປ ໄປລູກ ໄປ ໄປ ໄປຫາແມ່ໄວ ໄປ ເອີ ເຂົ້າໄປຫາແມ່ເດີ. ເຮີ້ຍ ເອົາລູກເລີຍ ໄປ ເອີ ໄປຫາແມ່ເດີລູກເດີ. ພໍ່ຊິເຮັດວຽກແປັບດຽວເດີ ແລ້ວພໍ່ໄປຫາເດີ. ດຽວຈະເອົາໄປວາງໃຫ້ພີ່ນ້ອງບັດນີ້ ວາງຕາມບ່ອນມັນຢູ່. ຕາມແຈນີ້ແຫຼະພີ່ນ້ອງ ນີ້ແຫຼະຊອກມັນ ຕັນທາງມັນເລີຍ ເພາະມັນຕ້ອງເລາະໄປຕາມນີ້ ເຂົ້າຕາມຊອກນີ້ ນີ້ ອອກມາພໍດີປັບ. ເອົາແຍງຄຸມໄວ້ກໍບໍ່ຢູ່ເດ້ ມັນກັດແຍງຂາດ. ໜູນີ້ມີທຸກປີພີ່ນ້ອງເອີຍ. ດຽວຈະໄປຢາມເບິ່ງບ່ອນໂຕທີ່ໃສ່ໄວ້ແຕ່ດົນ. ເຮີ ເຈີໂຕໜຶ່ງ ກາວຈົນແຫ້ງພີ່ນ້ອງ ກາວແຫ້ງຫຼາຍແລ້ວ ມັນຕິດໄປນຳໜູຫັ້ນແຫຼະ. ທີ່ຈິງຮະ ເມື່ອກີ້ກໍຫຼາຍແຫຼະ. ນີ້ ໂຕນີ້ໂດນໄປໂຕໜຶ່ງ ຍັງຄາມັນນ້ອຍ ຍັງເປັນຢູ່. ດຽວຈະເອົາໄປຖິ້ມກ່ອນ. ດຽວຈະຕິດກາວໃໝ່ອີກ ຕິດກາວເພີ່ມ ເພາະວ່າກາວມັນແຫ້ງໄປນຳ ມັນຕິດໄປນຳໜູເນາະ. ກາວນີ້ແມ່ນກາວຕິດໜູໂດຍສະເພາະພີ່ນ້ອງ ໜຽວແຮງ. ນີ້ກາວໜູ. ນາດີຊື້ມາປ່ອງລະປະມານ 20 ບາດ ເປັນເງິນລາວກໍ 10 ພັນ. ກໍບໍ່ໄດ້ລົງຄລິບ 4-5 ວັນແລ້ວພີ່ນ້ອງເອີຍ. ດຽວຈະມາຖ່າຍຄລິບກ່ອນມື້ນີ້ ຖ່າຍຄລິບໂດຍການທາກາວດັກໜູເນາະ ທາກາວດັກໜູ ເພາະມັນມາກິນເຂົ້າກາກເຮົາຫຼາຍພຸ້ນລະ ເຂົ້າກາກເຂົ້າເປືອກນີ້ແຫຼະ. ເພື່ອເບິດປີລະ ຊິເບິດເປັນຊອກ ເບິດນຳໜູ ສ່ຳກັບວ່າເຮັດນາລ້ຽງໜູໄປນຳ ເຮັດນາລ້ຽງໜູ ແລ້ວກໍລ້ຽງຄົນນຳ. ໜູບໍ່ໄດ້ເຮັດນາ ແຕ່ກໍໄດ້ກິນເຂົ້າ. ໂຕນີ້ສອງອັນເລີຍ ໂຕນີ້ພີ່ນ້ອງ. ໂຕນີ້ຈະເອົາໄວ້ຢູ່ບ່ອນນີ້ ເພື່ອວ່າມັນມາບ່ອນນີ້ກໍຈະໄດ້ຕຳເລີຍ. ສອງອັນ ຊ້ອນດຽວ ເພື່ອໂຕໜຶ່ງບໍ່ຄາ ໂຕໜຶ່ງຄາ. ສຳລັບພາລະກິດໃນການທາກາວດັກໜູເຮົາກະສຳເລັດຮຽບຮ້ອຍພີ່ນ້ອງເອີຍ. ດຽວຈະມາລຸ້ນນຳກັນຕອນເຊົ້າພີ່ນ້ອງ ວ່າມັນຊິໄດ້ຈັກໂຕເນາະ ວ່າມັນຊິຖືກຈັກໂຕ. ແນວໃດລູກ? ໂອ້ ສະບາຍດີກ່ອນລູກ. ລູກມາຟ້ອນບໍ? ລູກເຕັ້ນບໍ? ດຽວມື້ອື່ນເຈີກັນອີກພີ່ນ້ອງເອີຍ. ດຽວຈະມາລຸ້ນນຳກັນອີກເທື່ອໜຶ່ງເນາະ ມື້ອື່ນ ວ່າມັນຊິຖືກຈັກໂຕ ກາວດັກໜູເຮົາ. ແຕ່ວ່າສຳລັບທີ່ຜ່ານມາກໍຖືກຫຼາຍໂຕຢູ່ພີ່ນ້ອງ. ໂອ້ ເປັນ 10 ກວ່າໂຕ ເຄີຍນາດີເອົາໄປຖິ້ມ. ດຽວມື້ອື່ນນີ້ມັນຍັງຊິຖືກຫຼາຍອີກບໍ່? ດຽວເຮົາຈະມາລຸ້ນນຳກັນພີ່ນ້ອງ ຕອນເຊົ້າມາວ່າມັນຊິຖືກຈັກໂຕເນາະ. ເຮີ ໂດນໄປໂຕໜຶ່ງພີ່ນ້ອງເອີຍ. ເອົານີ້ເຂົ້າໄວ້ຄືນກ່ອນ ໄວ້ມັນມາຖືກອີກ. ເຮີ້ຍ ໄປລູກໄປ. ໂອ້ ກິນເຂົ້າລາວ ໄປໄດ້ກິນເຂົ້າ. ເອີ ດີ ກິນເຂົ້າອີ່ມແລ້ວພີ່ນ້ອງ. ເດີລູກ ພໍ່ໄປວຽກກ່ອນເດີລູກເດີ. ບາຍບາຍລູກ ບາຍບາຍ ບາຍບາຍ ລູກຢູ່ເຮືອນເດີ. ໂອ້ຍ ໄປວຽກກ່ອນພີ່ນ້ອງບັດນີ້. ຕອນນີ້ເຂີຍນາດີກໍມາຮອດສວນແລ້ວພີ່ນ້ອງເອີຍ. ນີ້ ກຳລັງເປີດນ້ຳໃສ່ແປງໄຜ່ບົງຫວານເນາະ. ດຽວຈະພາພີ່ນ້ອງໄປເບິ່ງແປງໄຜ່ບົງຫວານທີ່ຖືກໄຟໄໝ້. ເມື່ອຖືກນ້ຳ ມັນກໍຈະເລີ່ມແຕກໃບໃໝ່ຂຶ້ນມາແລ້ວພີ່ນ້ອງ. ແຕກໃບໃໝ່ຂຶ້ນມາ ລຳມັນກໍຈະເລີ່ມກັບມາເປັນສີຂຽວອີກຄືເກົ່າ. ບໍ່ໄດ້ຕາຍພີ່ນ້ອງ. ມັນກຳລັງຄ່ອຍໆຟື້ນຟູເນາະ. ໜໍ່ແໜງມັນກຳລັງແຕກຂຶ້ນມາ. ຕົວນີ້ຄືກັນ. ໂອ້ ນີ້ພີ່ນ້ອງເຫັນແລ້ວ ໜໍ່ມັນກຳລັງເກີດເດ້. ເດ້ ໜໍ່ນ້ອຍກຳລັງຂຶ້ນ. ເບິ່ງລຳນີ້ຄືຕາຍ ແຕ່ວ່າມັນກໍຍັງມີ ຍັງປົ່ງຂຶ້ນມາຢູ່. ມັນກຳລັງຟື້ນຟູ ຖືວ່າກຳລັງຟື້ນຟູ. ສະພາບ ດຽວທ້າຍຄລິບນີ້ຈະພາພີ່ນ້ອງເລາະເບິ່ງໜໍ່ໄມ້ກ່ອນພີ່ນ້ອງ. ຈະເປັນແໜງມັນ ແໜງໜໍ່ໄມ້ກິມຊຸງກຳລັງເກີດ. ນີ້ກໍມີຢູ່ພີ່ນ້ອງ. ນີ້ ແຕ່ມີຕົ້ນແໜງແດ່ ຕົ້ນໜໍ່ແດ່ ເຂົາເຈົ້າຕັດໄປຫວ່າງມື້ເຊົ້ານີ້ ທີມງານລົງມາຕັດໄປສົ່ງລູກຄ້າ. ໂອ້ ໃຊ້ໄມ້ກັນສັ່ນບໍ່ຄ່ອຍຖະໜັດປານໃດ ມັນຢາກແກວ່ງພຸ້ນແກວ່ງພີ້ຢູ່. ໂອ້ ສ່ວນຫຼາຍຈະເກີດແໜງລະ ເລີ່ມແກະເກີດແໜງແລ້ວພີ່ນ້ອງ. ນີ້ ມີຢູ່ ແຕ່ບໍ່ຄ່ອຍຫຼາຍ. ຈະເຫັນວ່າມີແໜງຫຼາຍກວ່າໜໍ່ ເພາະວ່າເຊົ້ານີ້ເຂົາເຈົ້າກໍລົງມາຕັດເອົາລະ ຕັດໄປສົ່ງແມ່ຄ້າ. ກະສຳລັບຄລິບນີ້ກະຂໍຈົບໄວ້ສ່ຳນີ້ກ່ອນພີ່ນ້ອງເອີຍ. ກະທຳງານໄປປົກກະຕິນີ້ແຫຼະ ຄືນາດີກະຊິໄດ້ເລາະເປີດນ້ຳ ຍ້າຍນ້ຳຕະຫຼອດທັງວັນ ສຳລັບມື້ນີ້. ແຕ່ສຳລັບ EP ນີ້ຂໍຈົບໄວ້ສ່ຳນີ້. ດຽວເຂີຍນາດີກໍຈະພະຍາຍາມຫາຄລິບມາລົງໃຫ້ດຸໆ ພີ່ນ້ອງເອີຍ ຕໍ່ໄປ ຈະພະຍາຍາມຖ່າຍນັ້ນຖ່າຍນີ້. ກໍຝາກພີ່ນ້ອງກົດຕິດຕາມນຳພີ່ນ້ອງເອີຍ. ຈັ່ງໃດກໍຢ່າຟ້າວເລີກຕິດຕາມເຂີຍນາດີເດີ. ເຂົ້າມາເປັນກຳລັງໃຈໃຫ້ເຂີຍນາດີກ່ອນພີ່ນ້ອງເອີຍ. ກໍຍັງບໍ່ໄດ້ເລີກເຮັດດອກ ມັນຍັງບໍ່ໄດ້ຢ່າດອກ ທຳຢູທູບນີ້ ເຮັດໄປເລື້ອຍໆຫັ້ນແຫຼະ ແຕ່ວ່າພຽງແຕ່ລົງຄລິບບໍ່ຄ່ອຍດຸຊື່ໆ. ກໍຊິພະຍາຍາມຫາຄລິບມາລົງໃຫ້ດຸໆນີ້ແຫຼະ ເທົ່າທີ່ຈະຫາໄດ້. ເອົ້າ ຂໍຈົບໄວ້ສ່ຳນີ້ເນາະ. ບາຍບາຍ. ສະພາບສວນພີ່ນ້ອງເອີຍ ລອບໆ.